Ex MLA Suchetgarh, XMLA Suchetgarh, XMLA Suchetgarh Kishore Sharma. BJP, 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 XMLA Suchetgarh. Target ਹੈ ਉਹ ਇਹੀ ਅੱਜ ਦਾ ਜਿਹੜਾ ਅੰਦੋਲਨ ਆ, ਸਾਡਾ ਮੇਨ ਮੋਟੋ ਇਹੀ ਹੈ ਕਿ ਬਈ ਜਿਹੜੇ ਸਾਡੇ ਆਰਸਪੁਰਾ ਦੇ ਔਰ ਸੁਚੇਤਗੜ੍ਹ ਦੇ ਬੀਜੇਪੀ ਦੇ ਲੀਡਰ ਨੇ, ਇਹਨਾਂ ਨੂੰ ਜਿਹੜੀ ਹੈ ਉਹ ਹੋਸ਼ 'ਚ ਆਉਣਾ ਚਾਹੀਦਾ ਔਰ ਆਪਣੇ ਆਪਣੇ ਪੱਦਾਂ ਤੋਂ ਅਸਤੀਫਾ ਦੇਣਾ ਚਾਹੀਦਾ। ਨਾ ਕਿ ਬਲਾਕ ਲੈਵਲ ਦੇ, ਬੂਥ ਲੈਵਲ ਦੇ, ਡਿਸਟ੍ਰਿਕਟ ਪ੍ਰੈਜ਼ੀਡੈਂਟ ਨਹੀਂ, ਜਿਹੜੇ ਵੱਡੇ ਅਹੁਦੇ ਪਰ ਨੇ, ਜਿਸ ਤਰ੍ਹਾਂ ਵਾਈਸ ਪ੍ਰੈਜ਼ੀਡੈਂਟ ਦੇ ਅਹੁਦੇ ਪਰ ਹੈ X MLA BJP ਦਾ, ਉਹਨੇ ਅਸਤੀਫਾ ਦੇਣਾ ਚਾਹੀਦਾ ਕਿਉਂਕਿ ਉਹਦਾ ਇਲਾਕਾ, ਉਹਨੂੰ ਲੋਕਾਂ ਨੇ ਦੋ ਵਾਰ ਐਮਐਲਏ ਬਣਾਇਆ ਸੁਚੇਤਗੜ੍ਹ ਦੇ ਲੋਕਾਂ ਨੇ। ਬੀਜੇਪੀ ਨੇ ਨਹੀਂ ਉਹਨੂੰ ਉਹ ਕੀਤਾ। ਬੀਜੇਪੀ ਨੇ ਤਾਂ ਉਹਨੂੰ ਟਿਕਟ ਦਿੱਤੀ, ਲੇਕਿਨ ਵੋਟ ਪਾਇਆ ਲੋਕਾਂ ਨੇ। ਲੇਕਿਨ ਅੱਜ ਜਦੋਂ ਲੋਕਾਂ ਦੀ ਵਾਰੀ ਆਈ, ਉਹਦੇ ਮੂੰਹ ਚੋਂ ਇੱਕ, ਜ਼ੁਬਾਨ ਚੋਂ ਇੱਕ ਵਰਡ ਨਹੀਂ ਨਿਕਲਿਆ, ਨਾ ਹੀ ਉਹ ਸਾਹਮਣੇ ਆਇਆ। ਅੱਜ ਕਿੰਨੇ ਦਿਨ ਦੀ ਗੱਲ ਹੋ ਗਈ ਆ ਔਰ ਲੋਕ ਰੋਜ਼ ਅੰਦੋਲਨ ਕਰਦੇ ਪਏ ਨੇ। ਇਹ ਇਹ ਇਸ ਚੀਜ਼ ਤੋਂ ਪਤਾ ਲੱਗਦਾ ਕਿ ਉਹਨਾਂ ਦਾ ਇਲਾਕੇ ਦੇ ਨਾਲ ਕਿੰਨਾ ਕੁ ਪਿਆਰ ਹੈ। ਉਹਨਾਂ ਨੂੰ ਕੁਰਸੀ ਨਾਲ ਪਿਆਰ ਹੈ, ਇਲਾਕੇ ਨਾਲ ਪਿਆਰ ਨਹੀਂ ਹੈ। ਇਹ ਕੁਰਸੀ ਦੇ ਭੁੱਖੇ ਲੋਕ ਨਾ, ਇਹਨਾਂ ਨੂੰ ਤੁਹਾਡੇ ਨਾਲ ਕੋਈ ਪਿਆਰ ਨਹੀਂ। ਇਹ ਕੋਈ ਆਖਦਾ ਕਿ ਮੈਂ ਜੇ ਕੀਤਾ, ਲੋਕਾਂ ਦਾ ਤਾਂ ਕੁਝ ਕੀਤਾ। ਇੱਥੇ ਤੁਸੀਂ ਆਪੇ ਸਾਰੇ ਸਿਆਣੇ ਹੋ। ਸਾਡਾ ਅੱਜ ਮਕਸਦ ਇਹ ਹੈ ਕਿ ਅਸੀਂ ਜਿੰਨੇ ਵੀ ਆਪਣੇ ਰਿਫਿਊਜੀ ਬੈਲਟ ਦੇ ਲੋਕ ਨੇ, ਜਿੰਨੇ ਵੀ, ਸਾਰਿਆਂ ਨੂੰ ਘਰ ਘਰ ਜਾ ਕੇ ਅਸੀਂ ਸਾਰਿਆਂ ਨੇ ਇੱਕ ਪ੍ਰੇਰਨਾ ਲੈਣੀ ਹੈ ਕਿ ਲੋਕਾਂ ਨੂੰ ਅਵੇਅਰ ਕਰਨਾ ਹੈ ਕਿ ਆਉਣ ਵਾਲੇ ਟਾਈਮ 'ਚ ਹੋਣਾ ਕੀ ਹੈ। ਦੇਖੋ, ਸਾਡਾ ਕਿਸੇ ਵੀ ਕਮਿਊਨਿਟੀ ਦੇ ਨਾਲ ਕੋਈ ਉਹ ਨਹੀਂ ਹੈ। ਕਈ ਵੀ ਵੀਰ ਮੇਰੇ ਬੋਲ ਰਹੇ ਨੇ, ਹਰ ਬੰਦੇ ਦੀ ਆਪਣੀ ਆਪਣੀ ਸੋਚ ਹੈ। ਕੋਈ ਕਹਿੰਦਾ ਜੀ ਐਸਸੀ ਦੇ ਮੈਂ ਗੁਲਾਮ ਨਹੀਂ ਹੁੰਦਾ, ਜੇ ਉਹ। ਇਹ ਪੁੱਠੀਆਂ ਸਿੱਧੀਆਂ ਗੱਲਾਂ ਕਰਨ ਦਾ ਕੋਈ ਉਹ ਨਹੀਂ ਹੈ। ਸਰਕਾਰ ਤੇ ਅੱਗੇ ਹੀ BJP divide and rule ਕਰਨਾ ਚਾਹੁੰਦੀ ਹੈ, ਹੈ ਨਾ? ਸਾਡਾ ਟਾਰਗੇਟ ਇਹ ਹੈ ਕਿ ਮੰਨ ਲਓ ਦੋ ਕਾਂਸਟੀਚੁਐਂਸੀਆਂ ਸਾਡੀਆਂ ਪਹਿਲਾਂ, ਅੱਜ ਸੀਡੀਐਫ ਮੰਨ ਲਓ 3 ਕਰੋੜ ਆਂਦਾ ਇੱਕ ਕਾਂਸਟੀਚੁਐਂਸੀ ਦੀ, ਦੋ ਹਨ ਤਾਂ 6 ਕਰੋੜ ਆਂਦਾ ਆ। ਅਗਰ ਇੱਥੇ ਦੀਆਂ ਸਾਨੂੰ ਤਰੋੜ ਮਰੋੜ ਦੇ ਪਏ ਨਾ, ਅਗਰ ਇੱਥੇ ਤਿੰਨ ਦੇ ਦਿੰਦੇ, ਇੱਕ ਐਸਸੀ ਰਿਜ਼ਰਵ ਕਰ ਦਿੰਦੇ, ਇੱਕ ਓਪਨ ਹੋ ਜਾਂਦੀ, ਤਿੰਨ ਹੋਣੀਆਂ ਹਾਂ ਔਰ ਸਾਡੇ ਇਲਾਕੇ ਤੇ 9 ਕਰੋੜ ਰੁਪਈਆ ਆਣਾ ਹਾਂ ਤੇ ਆਰਸਪੁਰਾ ਦੇ ਜਿਹੜੀ ਆਪਣੀ ਤਹਿਸੀਲ ਹੈ, ਇਹਨੂੰ ਵੀ ਕਿਤੇ ਡਿਸਟ੍ਰਿਕਟ ਦਾ ਦਰਜਾ ਮਿਲੇਗਾ ਹੈ। ਇਹ ਚੀਜ਼ ਕਹਿਣੇ ਵਾਲੀ ਬੀਜੇਪੀ ਅੱਜ ਸਾਨੂੰ ਸਾਡੀਆਂ ਜਿਹੜੀਆਂ ਕਾਂਸਟੀਚੁਐਂਸੀਆਂ ਨਾਲ ਤਹਿਸੀਲਾਂ, ਉਹ ਵੀ ਤੋੜੀ ਜਾਈਦੀ ਆ। ਉਧਰ ਦੇਖੋ ਬਹੁ ਕੀ ਜੰਮੂ ਕੀ ਉਰਾਂ ਤੱਕ ਫਸਾਲੀ ਜਾਇਦੇ ਨੇ ਤੇ ਸਾਨੂੰ ਜਿਹੜਾ ਉਹ ਮਾਰਦੇ ਪਏ ਨੇ। ਅੱਜ ਦੇਖੋ, ਆਰਸਪੁਰਾ ਦੇ ਤੇ ਸਾਡੇ ਸੁਚੇਤਗੜ੍ਹ ਬਾਰਡਰ ਦੀ ਕਾਂਸਟੀਚੁਐਂਸੀ ਕਦੇ ਇਕੱਠੀ ਨਹੀਂ ਹੋ ਸਕਦੀ। ਉਹਦੇ ਜਿਹੜੇ ਆਪਣਾ ਜਿਹੜੇ ਅਲੱਗ-ਅਲੱਗ ਜਿਹੜੇ ਆਪਣੇ ਆਪਣੇ ਮੁੱਦੇ ਨੇ। ਦੇਖੋ, ਅਸੀਂ ਬਾਰਡਰ ਦੇ ਲੋਕ ਕਹਿੰਦੇ ਆ ਕਿ ਸਾਡੇ ਚਾਵਲ ਮਹਿੰਗੇ ਵਿਕਣ, ਸਾਡੀ ਮੁੰਜੀ ਮਹਿੰਗੀ ਮਹਿੰਗੀ ਵਿਕੇ। ਇਹ ਟਾਊਨ ਏਰੀਆ, ਇੱਥੇ ਲੋਕ ਕਹਿੰਦੇ ਨੇ ਕਿ ਚਾਵਲ ਸਾਨੂੰ ਸਸਤੇ ਮਿਲਣ। ਹੁਣ ਇੱਕ ਲੀਡਰ ਨਵੇਂ ਸ਼ਹਿਰ ਆ ਕੇ ਆਖੇਗਾ ਕਿ ਮੈਂ ਸਾਡੀ ਸਰਕਾਰ ਆਈ ਤੇ ਅਸੀਂ ਚਾਵਲਾਂ ਦਾ ਰੇਟ 50 ਰੁਪਏ ਕਿਲੋ ਕਰਾਂਗੇ ਤੇ ਉਹ ਵਿਚਾਰਾ ਜਦੋਂ ਜਾਏਗਾ ਸੁਚੇਤਗੜ੍ਹ ਤੇ ਉਹ ਕੀ ਕਹੇਗਾ? ਜਦੋਂ ਸਾਡੀ ਗਵਰਨਮੈਂਟ ਆਏਗੀ ਤਾਂ 100 ਰੁਪਏ ਕਿਲੋ ਕਰਾਂਗੇ। ਉਹ ਤੇ ਗੱਲ ਬਣਦੀ ਨਹੀਂ। ਬਾਰਡਰ ਦੇ ਜਿਹੜੇ ਇਸ਼ੂ ਨੇ, ਉਹ ਅਲੱਗ ਨੇ। ਜਿਹੜੇ ਆਰਸਪੁਰਾ ਦੇ ਇਸ਼ੂ ਨੇ, ਉਹ ਅਲੱਗ ਨੇ। ਅਸੀਂ ਚਾਹੁੰਦੇ ਆ ਕਿ ਅਗਰ ਸਾਡੀ ਮੰਗ ਹੈ ਗਵਰਨਮੈਂਟ ਦੀ ਕਿ ਭਾਈ ਇਹਦੇ ਵਿੱਚ ਕੀ ਕਰਨਾ ਚਾਹੀਦਾ ਸੀ ਕਿ ਤਿੰਨ ਕਾਂਸਟੀਚੁਐਂਸੀਆਂ ਬਣਾਉਣੀਆਂ ਚਾਹੀਦੀਆਂ ਸੀ, ਇੱਕ ਐਸਸੀ ਰਿਜ਼ਰਵ ਕਰ ਦਿੰਦੇ, ਆਰਸਪੁਰਾ ਵੀ ਓਪਨ ਹੋ ਜਾਂਦੀ। ਸੁਚੇਤਗੜ੍ਹ ਜਿਹੜੀ ਅੱਗੇ ਹੀ ਦੇਖੋ, ਹੁਣ ਇਹਨਾਂ ਨੇ 370 ਤੋੜੀ ਆ, ਉਹਦੇ ਨਾਲ ਵੋਟ ਜਿਹੜੇ ਨਾ ਉਹਦੇ ਚ ਤਬਦੀਲੀ ਆਈ ਹੈ। ਜਿਹੜੇ ਵੈਸਟ ਪਾਕਿਸਤਾਨੀ ਨੇ, ਹਰ ਕਾਂਸਟੀਚੁਐਂਸੀ ਜਿਹੜੀ ਹੈ ਸਾਡੀ ਚ ਵੀ 5-7 ਹਜ਼ਾਰ ਵੋਟ ਜਿਹੜਾ ਹੈ ਉਹ ਵੱਧ ਗਿਆ। ਤੇ ਇਹ ਪਹਿਲਾਂ ਜਿਹੜਾ ਜਿੱਥੋਂ 75 76 ਹਜ਼ਾਰ ਵੋਟ, ਹੁਣ 80 85 ਹਜ਼ਾਰ ਕੁਝ ਮੈਂ ਦਿਖਣਾ ਪਿਆ ਹਾਂ। ਆਪਣਾ ਸ੍ਰੀਨਗਰ ਦੇ ਵਿੱਚ ਇਹੋ ਜਿਹੀਆਂ ਕਾਂਸਟੀਚੁਐਂਸੀਆਂ ਬਣਾਈਆਂ ਜਿੱਥੇ 67 67 ਹਜ਼ਾਰ ਵੋਟ ਹੈ, 60 60 ਹਜ਼ਾਰ ਵੋਟ ਹੈ। ਇਹ ਖਾਲੀ ਗਵਰਨਮੈਂਟ ਜਿਹੜੀ ਹੈ ਲੋਕਾਂ ਨੂੰ ਵੰਡਦੀ ਪਈ ਆ ਔਰ ਜਿਹੜੇ ਲੋਕਲ ਲੀਡਰ ਨੇ ਇੱਥੇ ਦੇ ਬੀਜੇਪੀ ਦੇ, ਅਸੀਂ ਕਲੀਅਰ ਕੱਟ ਕਹਿ ਦਈਏ, ਜੁਗਲ ਕਿਸ਼ੋਰ ਸ਼ਰਮਾ ਜਿਹੜਾ ਆ, ਉਹਨੂੰ ਅਸੀਂ ਆਰਸਪੁਰਾ ਦੇ ਵਿੱਚ ਨਹੀਂ ਵੜਨ ਦੇਣਾ। ਹਾਲ ਉਹੀਓ ਕਰਨਾ ਜਿਹੜਾ ਪੰਜਾਬੀਆਂ ਨੇ ਕੀਤਾ। ਜਾਂ ਮੋਦੀ ਨਹੀਂ ਨਾ ਅਜੇ ਤੱਕ ਵੱਡਾ ਪਿਆ। ਦੇਖੋ, ਇੱਥੇ ਖੱਪ ਪਾਈ ਹੈ ਸਾਰੇ ਇਲਾਕੇ 'ਚ ਬੀਜੇਪੀ ਜੇ ਉਹ। ਜਾਂ ਪੰਜਾਬ 'ਚ ਜਾ ਕੇ ਦੱਸ, ਰੋਜ਼ ਮੀਡੀਆ ਵਾਲੇ ਝੂਠੀਆਂ ਖਬਰਾਂ ਛਾਪਦੇ ਨੇ ਕਿ ਅੱਜ 8 ਤਰੀਕ को ਦੌਰਾ ਪੀਐਮ का, 14 को ਦੌਰਾ। ਕਰਦੇ ਕਰਦੇ ਹੁਣ 16 ਮਰ ਪਹੁੰਚ ਗਿਆ ਤਾਂ ਦਿਨ ਚਾਰ ਆ ਗਏ, ਆਣਾ ਉਹਨੇ ਨਹੀਂ ਹੈ। ਐਨੀ ਜੁੱਤੀ ਇਹਨਾਂ ਨੂੰ ਇੱਥੇ ਬਾਣੀ ਹੈ, ਇਲਾਕੇ 'ਚ ਨਹੀਂ ਵੜਨ ਦੇਣਾ। ਜਿੰਨੇ ਵੀ ਪਿੰਡਾਂ ਦੇ ਵਿੱਚ ਏਕਾ ਕਰ ਲੋ, ਜਿਹੜਾ ਬੀਜੇਪੀ ਦਾ ਲੀਡਰ ਆਂਦਾ, ਪੰਜਾਬ ਵਾਲਾ ਹਿਸਾਬ ਹਿਸਾਬ ਕਰੋ। ਮੈਂ ਪੰਜਾਬ 'ਚ ਇੱਕ ਵੀਡੀਓ ਦੇਖਦਾ ਪਿਆ, ਉਹਦੇ 'ਚ ਇੱਕ ਲੀਡਰ ਗਿਆ ਘਰ, ਦਰਵਾਜ਼ਾ ਖੜਕਿਆ ਜਾਂਦਾ, ਉਹ ਕਹਿੰਦੇ, "ਆਓ ਜੀ ਆਪਣਾ ਮੰਤਰੀ ਸਾਹਿਬ, ਤੁਸੀਂ ਬੜੀ ਜਲਦੀ ਨਹੀਂ ਆ ਗਏ? ਇਹਦੇ 20 ਦਿਨ ਪਏ ਨੇ ਇਲੈਕਸ਼ਨ ਨੂੰ, 5 ਸਾਲ ਤੋਂ ਪਹਿਲਾਂ ਤੁਸੀਂ ਆਏ ਨਹੀਂ।" ਉਹੀਓ ਗੱਲ ਇਹਨਾਂ ਨਾਲ ਅਸੀਂ ਕਰਨੀ ਹੈ। ਜਿਹੜੇ ਆ ਬੀਜੇਪੀ ਦੇ ਲੀਡਰ ਨੇ, ਇਹਨਾਂ ਨੂੰ ਪਿੰਡੋਂ ਪਿੰਡ ਨਾਕਾ ਲਵਾਓ, ਲੰਮੇ ਪਾ ਕੇ ਮਾਰੋ ਇਹਨਾਂ ਨੂੰ, ਜਿਹੜਾ ਜਿਹੜਾ ਵੀ ਜਾਂਦਾ ਪਿੰਡ 'ਚ ਪ੍ਰਚਾਰ ਕਰਨ। ਤੇ ਸਾਨੂੰ ਅੱਜ ਇਹਨਾਂ ਨੇ ਸੜਕਾਂ ਤੇ ਬਿਠਾ ਛੜਿਆ। ਸਾਡੀ ਡਿਵੈਲਪਮੈਂਟ ਜਿਹੜੀ ਕਿਸ ਤਰ੍ਹਾਂ ਹੋਏਗੀ? ਸਾਨੂੰ ਸਾਡੇ ਬੱਚਿਆਂ ਦਾ ਫਿਊਚਰ ਕੀ ਹੋਏਗਾ? ਜਿਹੜੇ ਇਹਨਾਂ ਨੇ ਤਾਂ ਇਹੋ ਸਮਝਿਆ, ਜਿਹੜੇ ਲੀਡਰ ਨੇ ਨਾ ਇੱਥੇ ਘੁੰਮਦੇ ਪਏ, ਇਹਨਾਂ ਨੇ ਇੱਕੋ ਚੀਜ਼ ਸਮਝੀ ਹੈ ਕਿ ਮੋਦੀ ਦੇ ਨਾਂ ਪਰ ਵੋਟ ਮਿਲ ਜਾਣੇ ਨੇ, ਲੋਕਾਂ ਨੇ ਧਰਮਾਂ ਦੇ ਨਾਂ ਪਰ ਵੰਡੋ ਜਾਣਾ, ਸਾਨੂੰ ਵੋਟ ਮਿਲ ਜਾਣੀ ਹੈ, ਸਾਨੂੰ ਕੀ ਜ਼ਰੂਰ। ਉਹ ਬੀਜੇਪੀ ਤਾਂ ਨਹੀਂ ਛੱਡਦੇ ਪਏ, ਤੁਹਾਡੇ ਨਾਲ ਤੇ ਪਿਆਰ ਨਹੀਂ ਤੇ ਅਸੀਂ ਵੀ ਸਾਰਿਆਂ ਨਾਲ ਮੂਰਖ ਬਣ ਜਾਣਾ, ਇਹਨਾਂ ਦੀਆਂ ਗੱਲਾਂ 'ਚ ਆ ਜਾਣਾ ਕਿ ਨਹੀਂ ਯਾਰ, ਲਹਿਰ ਹੀ ਮੋਦੀ ਦੀ ਹੈ ਤਾਂ ਅਸੀਂ ਵੋਟ ਪਾ ਦੇਣੇ ਨੇ। ਉਹਨਾਂ ਨੂੰ ਇਹ ਲਾਲਚ ਹੈ। ਇੱਕ ਵਾਰੀ ਜਿਹੀਆਂ ਪਹਿਲਾਂ ਹੋਈ ਹੈ ਨਾ ਸਰਵਿਸ, ਇੱਕ ਵਾਰੀ ਹੋਰ ਹੋ ਗਈ, ਉਹਨਾਂ ਨੇ ਆਪਣੇ ਆਪ ਪਾਰਟੀ ਬਾਜੀ ਜਿਹੜੀ ਆ ਉਹ। ਮੈਂ ਇੱਕ ਕਲੀਅਰ ਕੱਟ ਕਹਿ ਦਿਆਂ ਕਿ ਅਗਰ ਅਸੀਂ ਸਾਰੇ ਅਗਰ ਇਹ ਚੀਜ਼ ਮੰਚ ਪਰ ਕਰ ਲਈ ਹੈ ਕਿ ਭਈ ਜੁਗਲ ਕਿਸ਼ੋਰ ਸ਼ਰਮਾ ਜਿਹੜਾ, ਉਹ ਇਸ ਚੀਜ਼ ਦਾ ਜਿਹੜਾ ਉਹ ਜ਼ਿੰਮੇਵਾਰ ਹੈ। BJP ਦਾ vice president ਜ਼ਿੰਮੇਵਾਰ ਹੈ। ਕਿਉਂ ਨਹੀਂ ਜ਼ਿੰਮੇਵਾਰ? ਇੱਥੇ ਅਸੀਂ ਵਿਚਾਰੇ ਨਾਰਮਲ ਸਰਪੰਚ ਨਾਲ ਉਹਦੀਆਂ ਬੀਡੀਸੀ ਮੈਂਬਰ ਔਰ ਵੀਡੀਓ ਜਿਹੜਾ 10-10 ਮੀਟਿੰਗਾਂ ਲੈਂਦੇ ਨੇ ਕਿ ਇਹ ਵਾਈਸ ਪ੍ਰੈਜ਼ੀਡੈਂਟ ਜੰਮੂ ਕਸ਼ਮੀਰ ਦਾ, ਉਹਦੇ ਕੋਲ ਡੀਲਿਮਿਟੇਸ਼ਨ ਕਮਿਸ਼ਨ ਵਾਲੀ ਕੋਈ ਮੀਟਿੰਗ ਨਹੀਂ ਹੋਈ। ਇਹ ਖਾਲੀ ਡਰਾਮੇ ਨੇ, ਟੋਟਲੀ ਡਰਾਮਾ, ਜਿਹੜਾ ਕਿ ਉਹ ਆਉਣ ਵਾਲੀ ਜਿਹੜੀ ਸਾਡੀ ਜਨਰੇਸ਼ਨ ਹੈ, ਅਸੀਂ ਉਹਦੇ ਵਾਸਤੇ ਲੜਨਾ। ਮੇਰੀ ਸਾਰਿਆਂ ਅੱਗੇ ਅਪੀਲ ਆ ਕਿ ਸਾਡਾ ਪਹਿਲਾ ਟਾਰਗੇਟ ਇਹ ਹੈ ਕਿ ਕਿੱਧਰ ਵੜਿਆ ਅੱਜ ਸ਼ਾਮ ਚੌਧਰੀ, ਕਿੱਧਰ ਆਓ, ਦੇ ਨਾ ਅਸਤੀਫਾ ਹੁਣ, ਅਸਤੀਫਾ ਦੇ। ਤੇਰਾ ਤਾਂ ਅਸਤੀਫਾ ਤੂੰ ਨਾ ਦੇਂਗਾ, ਅਸੀਂ ਹੋਰ ਤੇਰਾ ਖਰਾਬ ਕਰਾਂਗੇ ਔਰ ਆਉਣ ਵਾਲੇ ਦਿਨਾਂ 'ਚ ਹੋਰ ਅੰਦੋਲਨ ਕਰਾਂਗੇ ਔਰ ਘਰ ਘਰ ਜਾ ਕੇ ਲੋਕਾਂ ਨੂੰ ਅਸੀਂ ਅਵੇਅਰ ਕਰਨਾ ਹੈ ਕਿ ਭਾਈ ਐਸੇ ਜਿਹੜੇ ਲੋਕ ਨੇ, ਇਹਨਾਂ ਦਾ ਬਾਈਕਾਟ ਕਰੋ, ਸਮਾਜਿਕ ਬਾਈਕਾਟ ਕਰੋ ਬੀਜੇਪੀ ਦਾ। ਇੰਨਾ ਹੀ ਗੱਲ ਮੈਂ ਕਹਿ ਕੇ ਆਪਣੇ ਜਿਹੜੀ ਹੈ ਉਹ ਸਮਾਪਤੀ ਕਰਦਾ। पेट्रोल की महंगाई का राग हुआ पुराना, इलेक्ट्रिक स्कूटर का आ गया है जमाना। TNR electric scooter सिर्फ 10 पैसे पर किलोमीटर पर चले। Visit Mega Power Service, bypass.